ሓይሳም ወሓይሳት መተቅብለት ተለፍዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እምብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አነ፣ ከአዜ እበ ዐበይ አርእሱ እግል አንብት። ዮም እበ ገአ ፍሑሳት ላቦራቶሪ፣ ሰለስ መዋጥን ቫይረስ ኮሮና ክም ረክበዮም ተአከደ። እት ምዴርየት ድባርዋ ሐረስቶት አካሎም እብ ሻፍግ እግል ለአቱ ሊካት ቀደመት። እት አቅሊም ቅብለት በሐር ቀያሕ እት አከዶት በቃዐት ተዕሊም ለአረከዘ ህድግ ገብአ። ሕኩመት ሶማል ናይ ሐሽም አልሸባብ ደዓያት እግል ኢልትነሸር መንዐት። አሜሪካ እግል ኩዌት ለአጠወራ ንዛም ሰዋሪክ እግል ተአዝቤ እታ ክም አተፈቀት አትአመረት። ክብሪ ቅርም ገሌ ምኑ ወራቱ ምን ሐዲስ ክም አንበታ ትሸርሐ። ተፋሲል አክባር። ዮም እት መራክዝ ፍሑሳት አቅሊም ምግብ እበ ገአ ናይ ላቦራቶሪ መርመራታት፣ ሰለስ መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮ ምን ዕዳጋ ዐርቢ፣ ኦሮ ምን ደቀምሐሬ፣ ኦሮ ህዬ ምን ድባርዋ ቶም። እሊ ክእነ እት ህላ፣ ቫይረስ ኮሮና እንዴ ረክበዩ፣ ከእት አቅሊም ምግብ መራዐየት ገብእ እሉ ለዐለት መዋጥን እንዴ ሐያ ሱሩሕ ህላ። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን፣ አስክ እለ ዮመቴ 10,180 ባጽሕ ህላ። 10,069 ምን እሎም እንዴ ሐየው ለአትሳርሐው፣ 103 ለትወፈው፣ ሰማን ህዬ አስክ እላ መራዐየት ገብእ እሎም ለህሌት ቶም። ውዛረት ዓፍየት፣ 9 ኦክቶበር 2022። ምን ዝላም መቀየም እግል ልትነጀው፣ ሐረስቶት አካሎም እብ ሻፍግ እግል ለአቱ፣ መስኡል መክተብ ሐርስ እት ምዴርየት ድባርዋ አሰይድ ግርማይ ተስፋሚካኤል ትላካ። እግል ኤሬና ተህበያ ሐብሬ፣ አሰይድ ግርማይ እትሊ ወክድ እሊ አካል እት ደረጀት ዐጪድ ባጽሕ ሰበት ሀላ፣ እብ ደማን ለቡ አግቡይ እግል ለአቱ ትፋና። ዮም ዓመት እት ምዴርየት ድባርዋ ምና ትዘረአ 23,704 ሄክታር አራዲ፣ 19,274 ሄክታር አካል፣ 4,180 ሄክታር ቅርጡጥ፣ 250 ሄክታር ህዬ ናይ ዘይት ዘሪእ ከምሰልቱ ለሐበራ አሰይድ ግርማይ፣ ዝላም እንዴ ተአከረት ምን አንበተት እብ ኦሮ እንክር ደርብ ሕድ ወምን ቅያስ ወለዐል ምን ዘልመት ህዬ እባ ብዕድ እንክር ለአተየልል እት ሽዒር ወሽርናይ ወውጡይ ክምሰል ይዐላ፣ ጣፍ ወቅርጡጥ ላኪን እት ደማን ለባ ደረጀት ክምሰል በጽሐ አፍሀመ። ዮም ዓመት እት ምዴርየት ድባርዋ ዝያድ 780 ሚሊ ሜትር ለቅያሳ ዝላም ትዘልም እት ህሌት፣ እት ገሌ ድዋራት እት አዳም፣ ንዋይ ወዘሪእ መደረት ክምሰል አጅሬት ልትፈቀድ። ምህነት አክላቅየት ለተዐንደቀ ሙደርስ እት ሕፍዘት ወረበዮት ሰዋልፍ ሙጅተማዕ ምህም ክምቱ፣ እት ዮም 5 ኦክቶበር እት ባጽዕ እተ ገአ ዶር ሙደርስ እት አከዶት በቃዐት ተዕሊም እቱ ለረከዘ ህድግ ዲቡ ትሸርሐ። ሙደርስ እምበላ እት መጃል ተዕሊም እብ ዓመት ህዬ እት ጠወሮት ወጠን ለአቡ ዶር፣ እብ ምህነት አክላቅያት ለአትበና ምን ገብእ፣ ለመናፌዕ እብ መጆቡ ክምሰል ዘይድ መስኡል ፈሬዕ መሕበር ሙደርሲን አቅሊም ቅብለት በሐር ቀያሕ ኡስታዝ ዑስማን ሳልሕ ሸርሐ። ምህነት ተድሪስ እት ሙጅተማዕና አካን ዐባይ ክምሰልባ ለአሸርሐ መስኡል ፈሬዕ ውዛረት ተዕሊም ኡስታዝ ረሺድ መሐመድ ዑስማን እብ ተረቱ፣ እት ደረሳ ለልትርኤ ዕልም ወመካይድ ሱረት ሙደርስ ለአወዴሕ ክምቱ እት ሸሬሕ፣ ሙደርሲን ምን ምዋጥኒን ለትትሀየቦም ሕሽመት ፍንቲት እታ እንዴ ሐፍዘው፣ ፍገሪት ተዕሊም እግል አደቀቦት እግል ልጅሀዶ ትፋና። ሙዲር መዲነት ባጽዕ አሰይድ ሀይሌ አስፍሃ ህዬ፣ ምህነት ባቅዐት ወዕልም ለአተዐንደቃ ደረሳይ እዱብ፣ አግዳ ፍገሪት ጅህድ ትሩድ ሙደርሲን ክምሰልቱ፣ ተቅይር ነውዒ እግል አከዶት ህዬ ጅህድ ሕበር ሰበት ለአትሐዜ፣ እዳረት መዲነት ድላ ምና ትጠለብ እግል ተአግዴ ዱሊት ክምታ አከዳ። እድንያይት አምዕል ሙደርሲን 2022 ተቅይር ተዕሊም እብ መደርስ ለአነብት እባ ትብል ስቅራት፣ እብ ደረጀት ዓለም እግል 28ይት ወእብ ደረጀት ወጠን ህዬ እግል 26 ኢነታ ከምሰል ዘከረት ልትአመር። እት ምዴርያት መንሱራ ድጌ ከርከበት አቁርደት፣ እት እዳረት ደዋዬሕ ወናይ ካልኣይ ደረጀት መዳርስ እቱ ለከድም ወካይል መሕበር ወጠን ሸባባት ወደረሰ ኤሪትርያ እት እዳረት ወሜርሒት ለረከዘ ተእሂል ተሀየበ። ለምን 29 ሲፕተምበር እስክ 2 ኦክቶበር እት መዲነት አቁርደት ለተሀየበ ተእሂል፣ አህዳፍ መሕበር እግል ልትአከድ፣ እስክ እዳራት ደዋዬሕ ወመዳርስ ለልትመደድ መትነዛም እንዴ ትደቀበ፣ ካድም ዕዉት እግል ልትሰርገል ለአመመ ክምቱ ትሸርሐ። እት መሕበር ወጠን ሸባብ ወደረሰ ኤሪትርያ አቅሊም ጋሽ በርካ መስኡል መትነዛም ወስያሰት ሻብ ማሪቆስ ግርማጽዮን እብ ተረቱ፣ ለመሓደራት ክፋል ናይላ ምስል ሰብ ሽርከት እብ መትዓዋን ምህነት ወዕልም ባቅዕ ለተዐንደቀው ሸባባት እግል አፍረዮት ለገብእ ጅህድ ክምቱ እት ለሐብር፣ እታ ተእሂል ለሻርኮ ወካይል አህዳፍ መሕበር እግል ልትሰርገል እብ መትሐሳር እግል ልሻርኮ ትወሳ። ረኢስ መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመድዲን ህዬ፣ እት ለትፈናተ አውካድ ለልትነዘም መሓደራት ፈሀም ሸባባት እግል ዐበዮት ወመቅደረቶም እግል ወቀሎት ክምቱ እት ሸሬሕ፣ ለእግሉ ረክቦ ተእሂል ወመሓደራት እብ ዋጅብ እግል ልትነፈዖ ቡ ወእት አርወሐቶም ወአድዋራቶም ተቅይር እት አምጽኦት እግል ልክደሞ አትፋቀደ። መክተብ ውዛረት ዐመል ወመንገፎ እጅትማዕየት ምዴርየት ዐዲ ኳላ እግል ደረሳ ጉድዓም አላት ድራሰት እብልሃ ሀባ። እግል 150 ደረሳይ ለተሀየበ አሳስያይ አላት ድራሰት እግል ሰነት ለአከድም እት ገብእ፣ ለሀደፍ እብ ሰበብ መጋድዕ እቅትሳድ ምን ዐግሎ ተዕሊም ለረይሞ መዋጥኒን እግል ኢለህሉ ክምቱ ለሐበራ መስኡል መክተብ አሰይድ ሰጊድ ስዩም፣ ለደረሳ ምን ተንጃሆም እግል ኢልትረፎ ወድራሰቶም ዋጅብ እግል ልታብዖ ቅወት ለከልቅ ክምቱ አፍሀመ። ዋልዴን እብ ተረቶም ለሰዳይት እት አተላላይ ድራሰት ሌጠ እንዴ ኢትገብእ፣ እት አትሓያስ ፍገሪት ደረሳመ ዶር ምህም ክምሰል በ ሐበረው። እብ ጀሀት ብዕደት፣ እት ሙዴርየት ዐዲ ኳላ እብ ከረም ካርብ ለጸንሐ ኸጥ ዐዲ ኳላ እንዳ ገርጊስ እብ ፊራሮ ሰኒ ሀላ። ለሽቁል አንፋር ፈሬዕ ሸቃላ ሐርስ ወሀይአት እትሳላት ሻርኮ እቱ ክምሰል ሀለው ወኪለት ኤሬና ሐበረት። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር ምተዕደይት ሙሲቀት ህዬ እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ሕኩመት ሶማል ክምሰል ክፋል ናይላ ድድ ሐሽም እርሃብ አልሸባብ ትወድዩ ለህሌት ንዳል፣ ናይላ ሐሽም ደዓያት ለቡ ጽበጥ ክቱብ ለገብእ ልግባእ ወስወር እት ዔማት አክባር ወተዋስል እጅትማዒ ናይ ዐዳ እግል ኢልትነሸር መንዐት። ለምኖዕ ሀላ ጽበጥ ለተአትመሓድር መአሰሳት ጀዛ ድቁብ እግል ልትቀረር እታ ክምቱ መ ሕኩመት ሶማል ሕዝርት ህሌት። ክምሰል ክፋል ናይ እሊ ቃኑን ሐዲስ፣ አስክ እላ እብ በገአት መታብዐት ናይ ሳይበር ሕሳባት ፌስቡክ ወትዊተር ናይ ዝያድ አርበዓ ነፈር እግል ልደባእ ክምሰል ቀረረ ሰብ መዝ ሶማል እት እሙራም ህለው። ሸዐብ ሶማል እግላ ትሳደቀ ቃኑን እግል ልትሰርገል መዓወነቱ እግል ለአዚድ ሕኩመት ሶማል እብ ተውሳክ ትወሴት። አግዳ እት መስኩበት ፈርሀት ካልቅ ለሀላ ሐሽም አልሸባብ፣ እብ ፍንቱይ እት መዲነት መቃዲሾ ለወዲ ህጁማት ድቁቡ ክምሰል ሀላ ልትሸራሕ። አሜሪካ እግል ኩዌት ዝያድ 3 ቢልዮን ዶላር ለዐውሉ ለጠወራ ንዛም ሰዋሪክ እግል ተአዝቤ እታ ክምሰል አተፈቀት አትአመረት። ለእትፋቅየት ዐስከርየት እትሊ ወርሕ እሊ መሳደቀት እግል ትርከብ ክምሰል ትቀድር ውዛረት ድፋዕ አሜሪካ ሕብርት ህሌት። ለዘመናይ አስላሕ መቅድረት ዐስከርየት ኩዌት እት አደቀቦት ተረት ዛይደት ክምሰል ቡ ወግም ልትሀየቡ። ድወል ከሊጅ መቅድረት ዐስከርየተን እግል ልጠውራ ለአርያሁ ለሀለያ ዝቤ አስላሕ እት መስኩበት ናይላ መንጠቀት ተእሲር እግል ኢልሰብብ ብዝሓም ምተቅብለት ፈርሀቶም ሸርሖ። እት ዮም 8 ኦክቶበር ተፍጂር ለጀረ እቱ ወእግል ገሌ ሳዖታት እት ኩሩም ለዐላ እግል አቅሊም ቅርም ምስል ብዕድ አቃሊም ሩስያ ለልአትራክብ አግዳ ከብሪ፣ ገሌ ምኑ ወራታቱ እብ ድግማን ከምሰል አንበታ ትሸርሐ። እባ እንፍጃር ወሀቱ ለሰበበያ ብቆት ነድ ሰለስ ነፈር ከምሰል ቀተለው ወእታ ከብሪ ገሌ ደማር ከምሰል ጀረ ልትዘከር። ለብቆት እባ ከስስ ተሕቂቅ ገብእ ምንመ ሀላ፣ ዩክረይን ብንየት ተሕትየት መደንየት እግል ትደምር ፍርርት ከምሰል ህሌት ለአትሸኬ ሕኩመት ሩስያ፣ እግለ እንፍጃር ህታ እጅሪቱ እግል ትግባእ ከምሰል ቀድር ወግም ሃይበት ህሌት። ዩክረይን እተ ሐልፋ ወሬሕ ሴፕተምበር እት አቅሊም ቅርም ህጁማት ጣኢራት ከምሰል ወዴት ተቃሪር ሸርሖ። ሩስያ እት ሰነት 2014 እግል አቅሊም ቅርም ስያደት ምልክየታ ከምቱ ሐቆለ አወጀት፣ እግለ ከብሪ እት ሰነት 2018 ከምሰል በኔቱ ተቃሪር ለአፍህሞ። ሓይሳም ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ዮም እበ ገአ ፍሑሳት ለበራቶሪ ሰለስ መዋጥን ቫይረስ ኮሮና ክም ረክበዮም ተአከደ። እት ምዴርየት ድባርዋ ሐረስቶት አካሎም እብ ሸፋግ እግል ለአቱ ሊካት ቀደመት። አቅሊም ቅብለት በሐር ቀያሕ እት አከዶት በቃዐት ተዕሊም ለረከዘ ህድግ ገብአ። ሕኩመት ሶማል ናይ ሐሽም አልሸባብ ደዓያት እግል ኢልትነሸር መንዐት። አሜሪካ እግል ኩዌት ለአጠወረ ንዛም ሰዋሪክ እግል ተአዝቤ እታ ከም አተፈቀት አትአመረት። ክብሪ ቅርም ገሌ ምኑ ወራታቱ ምን ሐዲስ ክም አንበታ ትሸርሐ። ሓይሳም ምተቅብለትና አክባር ዲብ እለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።